ሰላመትና ትከበቶ እት ረዩም ወቅሩብ እንዴ ገአኩም በርናምጅና ትታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንዴ ትሌኮ አክባር ቀድም እግልኩም ወአሰልፍ ህዬ ክማ ልሙድ ለዐባይ አርእሱም። ዮም እባ ለገብአ መርመረ ላቦራቶሪ አርበዕ ነፈር ኮሮና ክም ረክበዮም ተአመረ። መድረሰት ሴድየት ነርስ ባርንቶ 121 ደረሰ አድሐረት። እብ መናሰበት 20 ጁን 149 አልፍ ናቅፋ እግል ዓኢላት ሹሀዳእ ተህየበት። ሐሽም ሰቡዕ እት ዐቦት እድንየት ብንየት ተሕትየት ክስረት ረአስ ማል ወደ። እት ግብለት አፍሪቃ ዝያድ 22 ሽባን እብ ተሰሙም ጋዝ ሞተው። እት ኮሎምብያ እት ናይ ዓዳት ትልህያ እባ ሳደፋ ብቆት ከሳር አርወሐት ሳደፋ። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። ዮም እት መራክዝ ፍሑስ አቅሊም ምግብ እባ ለገብአ መርመራ ላቦራቶሪ፣ ዕንዋኖም አክርያ፣ ቀሐውታ፣ ምግብ መዲነት ወዐዲ ቀይሕ ላቶም አርበዕ ነፈር ኮሮና ክም ረክበዮም ተአመረ። እሊ ክእና እንዴ ሀላ፣ ኮሮና ለረክበዮም ወእት እስብዳልያት አቅሊም ምግብ ልትረዓው ለጸንሐው ክልኦት መዋጥኒን ሐየው ወትሳርሐው። እብሊ አሳስ፣ አምዕል እብላ ኮሮና ለረክበዮም መዋጥኒን፣ አስክላ ዮመት 9772 ባጽሕ ሀላ። 9676 ምኖም እንዴ ሐየው ለትሳርሐው፣ 103 ለሞተው፣ 13 ልሳዕ እት እስብዳልየት ልትረዓው ህለው። ውዛረት ዓፍየት፣ 27 ጁን ሰነት 2022። መድረሰት ሴድየት ነርስ ባርንቶ፣ እግል 18 ወርሕ ለአድረሰቶም 45 አንሳት ለብእቶም 121 ደረሳ፣ ዮም 26 ጁን እብ ሰርቲፊኬት አድሐረት። እተ ዓደት ሙዲር ለመድረሰት አሰይድ ቶማስ ዘርእማርያም፣ ለደረሳ እት እምትሓን 12 ፈስል ንቃጥ ለአምጸአው ወእብ ነዘር ወፍዕል ለደርሰው ክምቶም፣ ወእት አትሓያስ ክዳማት ዓፍየትማ ዶር ክምሰል ወዱ አከዳ። መመቅርሓይት መዳርስ ሴድየት ነርስ እት አቃሊም ሲስተር አልጋነሽ ተክለገርግሽ ህዬ፣ መትመዳድ ወነውዕየት ክዳማት ዓፍየት እግል አትሓያስ ውዛረት ዓፍየት እት ሰነት 2003 እት ባርንቱ፣ መንደፈራ ወግንዳዕ ለከስተቱ መዳርስ፣ አስክላ 3944 አንፋር ክምሰል አድሐረ አከደት። ምህነት ነርስ በቃዐት፣ እንሳንየት ወረሕመት ለቡ ምህነት ክምሰልቱ ለሸርሐ፣ እት ውዛረት ዓፍየት ሙዲር ዓም ፈርዕ ሲያሰት ኤታን ወጠወሮት ቅድረት አዳም ዶክተር ብርሃነ ደብሩ፣ ድሑራም እግል ሕሽሞታት እግል ልትዐንደቆ ትላከ። ወኪል ለደሐረው ህዬ እብ ምህነቶም ወራታት ዓፍየት ክምሰል ለዐውቱ አከደው። እሊ ክእና እንዴ ሀላ፣ ምን አቃሊም ጋሽ ባርካ፣ ግብለት በሐር ቀያሕ፣ ቅብለት በሐር ቀያሕ፣ ግብለት ወዐንሰባ ለትፋገረው ወስስ ወርሕ ለደርሰው 34 ሐካይም እት ዮም 26 ጁን እት ባርንቶ ደሐረው። ለእብ መዓወነት ውዛረት ዓፍየት ወዩኒሴፍ ለትነዘማ ተእሂል ብሩር አወላይት ራድኢት እግል ልርከብ አርድየት እግል ትጥፋሕ ክምሰልቱማ ትሸረሐ። ናይብ ወኪል ዩኒሴፍ እት ኤረትርያ ሚስተር ሳሙኤል ሞንጌዝ ህዬ፣ አጋር ሕክምና አሳስ ክዳማት ዓፍየት ጥዉር ሰበት ቱ፣ ለደረሰ እብ መትሰባል እግል ልሽቀው አትፋቀደ። እት ሙዴርያት አቁርዳት ሰንዓፈ ወደቀምሐረ እብ መናሰበት 20 ጁን 149 አልፍ ናቅፋ እግል ዓኢላት ሹሀዳእ ሰዳይት ገብአት። እት ሙዴርየት አቁርዳት ሸቃለ ሕኩመት፣ አንፋር ልጅነት መትሰዳዳይ ዓኢላት ሹሀዳእ ወማሕበር ሰብ ጀራዲን ለአትፋገረው 68450 ናቅፋ ክምሰል ትወዘዐ፣ ወእሊ ህዬ እሻረት ሸዐብ እት ሹሀዳኡ ለቡተ ሕሽመት ክምሰልቱ ሙዲር ለሙዴርየት አሰይድ ኢሳቅ ጥዑም ሐበረ። እት ሙዴርየት ሰንዓፈ ህዬ ሸቃለ ሕኩመት ለአትፋገረው 85000 ናቅፋ እግል 30 ዓኢላት ሹሀዳእ ክምሰል ትወዘዐ፣ ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት ናይላ ሙዴርየት አሰይድ ተክለ መብራህቶም እት ሀበየ ሐብሬ፣ ሰነትካ እግል ዓኢላት ሹሀዳእ ምን ዘርእ አስክ እክል ለእተ ሰዳይት ክምሰል ትገብእ አፍሀመ። እሊ ክእና እንዴ ሀላ፣ እት ሙዴርየት ደቀምሐረ ካድራት ወሲቪል ሸቃላ 22500 ናቅፋ ሰዳይት ክምሰል አፍገረው ወክምሰል ተህየበት ተአመረ። አንፋር ውቁል መአሰሳት ተዕሊም ወብሑስ ክምሰልሁመ ኩልያት ዕሉም ዓፍየት ኦሮታ ወተድሪብ ሙደርሲን አስመረ፣ እት ዮም 20 ወ25 ጁን እት ማይ ድምነት ወራታት ኬዋ ሰርገለው። ከረም ተአተ ሰበት ህሌት፣ እብ ሕፍዘት ማይ ወጨበል መትሸርሻር ትርበት እግል ልዳፍዖ ወአርድ እት አክደር እግል ልብለሶ ክምሰል ሸቁ አከደው። ምን ፈርዕ ሐርስ ወአርድ አቅሊም ምግብ አምር ሸትል አሰይድ ተስፎም መስፍን፣ ለእግል ክልኤ አምዕል ኬዋ ሰርገለው አንፋር ዝያድ 300 ሕፈር ክም ሐፍረው ወ800 መትር አሸረዓት ክምሰል ሸቀው ሐበረ። እት ሙዴርየት ደቀምሐረ እዳረት መዲነት ማይ ዕዳጋ እታ ትትረከብ ሐሊቦ፣ ዋጅቦም እግል ለአትመሞ 27 አንሳት ለብእቶም 150 ውላድ ለዐድ አርድ ጤሳ ትወዘዐ። ለተውዜዕ እብ ገበይ ውዛረት አርድ ማይ ወድዋር ቱ ለገብአ። መስኡል ሽብህ መዲነት ማይ ዕዳጋ አሰይድ አወልኼር ዐሊ ህዬ፣ አርድ ለነስኦ አንፋር ታርፍ ለሀለ አሽቃል ክም ተመ አብያቶም እግል ልሽቀው ክምሰል ቀድሮ አከደ። እብ ብዕድ እንክር ውሕደት ቃኑን ወንዛም ሙዴርየት ደቀምሐረ ምስል መክተብ ዓፍየት እንደ ተዓወነት እበ ለወዴታ መራቀበት፣ ነቃስ ነዳፈት ወወቅቱ ለሐልፋ ነበሪት ለጸብጠያ ዝያድ 600 መአሰሳት ትጃረት እብ ማል ጃዘ። መሕበር አዋልድ አንሳት ፈርዕ አቅሊም ጋሽ ባርካ እብ ዴራይ ዓዳት እት ረአስ አንሳት ለጀሪ መሻክል እግል ለአርሄ ወተረተን እት ዐማር እግል ትዕቤ ሸቄ ክምሰል ሀላ ተሐበረ። መስኡለት ለፈርዕ አሰይደ ይሕደጋ ዮሃንስ፣ ምስል ወካይል አንሳት ሙዴርየት አቁርዳት እተ ወዴቱ ልቃእ፣ ለመሕበር ክሽቦ አንሳት ህዳይ ተሐት ዕምር ካፍሕ ምንመ ሀላ፣ ልሳዕ አንሳት አረይ ገብአ ክም ሀለያ አሸረት። ለጅህድ እግል ልትዓወት ፈዛዐት አንሳት እግል አደቀቦት ልትከደም ክም ሀላ እንደ አሸረት ሄኒ፣ አንሳት ምን ዐማር ወመአሰሳት ክደማት እጅትማዕየት እግል ኢልትሐረማ፣ ንዛም መሕበር አስክ እዳራት ደዋይሕ እግል ለህሌ፣ አንሳት እግል ልትሐየባ አርድየት እግል ትጥፋሕ ክምሰል ህሌት እግላ እንደ አሸረት፣ መስኡሊን ወሰብ ገጽ ተረቶም እግል ልውደው አትፋቀደት። አዜ አኽባር ካርጅ። ሜርሐት ድወል ሐሽም ሰቡዕ ምን ዮም 26 አስክ 28 ጁን እት ጀርመን እተ ወደው እጅትማዕ ሰነት፣ ቻይና እግል ልትሓደው እት ዐቦት እድንያይት ብንየት ተሕትየት ክስአት ረአስ ማል እግል ሊደው ትፋሀመው። ሜርሐት ናይለ እብ እቅትሳድ ለትጠወረያ ድወል ለሸምል ተጀሙዕ፣ እት ብንየት ተሕትየት 600 ቢልዮን ዶላር ክስአት ረአስ ማል እግል ሊደው ደዓም ለአፍገረው ኤታን እት ፍዕል እግል ልውዓልመ ሀድገው። ለእት ቀበት ሐምስ ሰነት ለልተርጀም ኤታን፣ እግለ ድህርት ወምግባይት እቅትሳድ ለበን ሽርከት ናዩ ላተን ወራታት ብንየት ተሕትየት ለመውል ክምሰልቱመ አከደው። አሜሪካ 200 ቢልዮን ዶላር ወእትሓድ ኤሮጳ 300 ቢልዮን ዶላር ክምሰል ለአትፋግሮመ ሰብ ሰልጠት ለድወል ምንመ ሐበረው፣ እሊ ሰነት 2021 ለፈግረ ይማም ፋሽል ክምሰልቱ መኤምረት ለአሽሮ። ልክና እንደ ሀላ፣ ርኢስ ዩክሬን ቮሎዲሚር ዜሌንስኪ ምን ቃብል እግለ እጅትማዕ እተ አስመዐ ከሊመት፣ ዝያድ አስልሐት እግል ልትሀየቦ ክም ጠልበ ወለሜርሐት ገለድ ክምሰል በይአው እግሉመ ተሐበረ። እት ግብለት አፍሪቃ ዝያድ 22 ሽባን ላሊ እት ሐተ መአሰሰት እት ልትፋግዖ እብ ጋዝ ክምሰል ሞተው ተአመረ። ለአረይ ገው አንፋር ምን 13 አስክ 20 ለዓማሮም ሽባን ክምሰልቶም ወመርመረ ገብእ እግሎም ክምሰል ሀላ ሰብ መዝ ለዐድ አከደው። ርኢስ ስሪል ረማዶዛ እባ ብቆት ለትሰመዐት ሐዘን እንደ ሸርሐ፣ ለጋሪት ለተአትፈክር ክምሰልታመ አትአመረ። እት ኮሎምብያ ናይ ዓዳት ትልህየ አብዕረት እታ ለትትሐደር መአሰሰት እበ ሳደፋ ብቆት ከሳር አርወሐት ሳደፈት። ሰበብ ናይላ ዮም 26 ጁን ሳደፋ ብቆት ለአዳም እብ ብዝሐ ለዐለ እቱ አብያት ሐቆለ ፈርሳ ክምሰል ሳደፋ ወአርበዕ ነፈር ክም ሞተው ወዝያድ 300 ክምሰል ተሓከረውመ ተአመረ። ለእት አብዕረት እንደ ትጸዐንካ ለገብእ ትልህየ ዓዳት ክፋል ናይላ እብ ሳን ፔድሮ ለልትአመር እት ኮሎምብያ ክል ሰነት ለገብእ መህረጃን ቱ። ርኢስ ኮሎምብያ ጉስታቭ ፔትሮ ክእኒ መስል አዳም ወንዋይ እት ብቆት ለካረ መህረጃን እግል ልብጠር እግል ሰብ ሰልጠት ዐዱ አትፋቃድ ቀደመ። አዜ አርእስ አክባር። ዮም እባ ለገብአ መርመራ ላቦራቶሪ አርበዕ ነፈር ኮሮና ክም ረክበዮም ተአመረ። መድረሰት ሴድየት ነርስ ባርንቶ 121 ደረሳይ አድሐረት። እብ መናሰበት 20 ጁን 194 አልፍ ናቅፋ እግል ዓኢላት ሹሀዳእ ተየበ። ሐሽም ሰቡዕ እት ዐቦት እድንየት ብንየት ተሕትየት ክስረት አስማል ወዴ። እት ግብለት አፍሪቃ ዝያድ 22 ሽባን እብ ተሰሙም ጋዝ ሞተው። እት ኮሎምብያ እት ናይ ዓዳት ትልህያ እባ ሳደፋ ብቆት ከሳር አርወሐት ሳደፈት። ሐይሳም መተቅብለትና አክባር እብ ዓመት እትለ እትማም ህሌና ወምስል።